ဘာဝဘေကင်းစင်ဝေကင်းစင်ဝေယေအေကြပါစေယေအေကြပါစေလုံးစုံမြတ်စွာလုံးစုံမြတ်စွာတတဝံတတဝံသံဃာကိုစိတ်မြဲပါစေသံဃာကိုစိတ်မြဲ
杨伟炮哥，龙吉玛，希望杜月的八字，亚杜公平，亚西生，奉行杜月的八字，过来见吧，谁欠的？大大那丢南亚巴西，不上南亚，西多阿，萨瓜吉那马巴西，路亚山达，曼巴米亚，当达兰达比巴西，伊达贝欧尼亚。阿德瓦克亚，巴瓦杜，伊达梅达纳，伊达梅迪拉，伊达梅巴瓦纳，梅巴纳达，伊塞哟，阿杜，提特拉尼纳达皮萨，提拉达鲁干嘎达瓦达玛阿巴玛迪纳。三八地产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 三ဘုရားမန္တဆောင်းလာရသည်ရတုလရိကျော်၂ရက်၂၉ရက်တလ2024စနေနေ့ညမဝေဒဂေတာကြီးမေဘူးစကူမျိုးနဲ့ရွှေချောင်းကြီးရရွှေချောင်းရဆရာတော်ဘဒ္ဒတမမကတီရိနဲ့ဂျမောင်ရဲ့မဆွေရင်ကြောင်းတိုက်ဆရာတော်ဆရာတော်ဥဇိယတေနညီတော်နှစ်ပါးဥသိပြီးတော့ကျက်ပါတယ်သဒ္ဒနာရဂိတကုမာရီပရိဒအသင်ကြီးဤသဒ္ဓမအကျေမြောက်အထုဓမ္မပပင်ပွဲ၌တရားတော်ကိုချစ်ခင်တရားတော်ကိုနှစ်သက်တရားတော်ကိုမြတ်တို့တော်ဘုရားကြောင့်ဘုသောအာလုံးတော်တရားနာမိတ်ဘဘောင်းတော်ကောင်းတို့အားတိတဲ့တိတာမှတ်တဲ့မှတ်တာဆောင်တဲ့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 တည်းရဲ့တရားကြောင့်ဟောနာကြီးညိုပေးမဲ့တရားကငါမျိုးပြည့်အောင်လူရအောင်တရားတော်တဲ့ပရိသတ်ရဲ့ဗာတရားဟောတရားတရားတရားတော်တရားဒေသနာတော်ကိုကျမ်းပြည့်စွာတော်ကြောင့်အလုံးစုံတရားတော်ပရိသတ်ကောင်းသူတော်ကောင်းတွေကလောကလေးတွင်ခြင်းမြတ်လောကတရေချာ၍ဘုရားကုန်တော်အယုံတွေ့တော်တန်ကြပါအလုံးစုံကြောလကြရယောဂီသူရှင်ပြိတ္တပေါင်းများစွာကအာဘုဒ္ဓဝေပနာစင်စောတဲ့ဘုရားရှင်ကိုဖြင့်ညာပြပြရှင်ကိုကြအောင်အလုံးကြီးကြီးလေးဘုရားရှင်ကိုကြအောင်ညီညီညာညာလေးနဲ့ပြည်ပြည်သားသားကြီးကြီးမြတ်မြတ်လေးဘုရားရှိခိုးဖို့အလိုလားဘုရားရှင်အတမကောင်းမြင်ဘူးလားဘုရားရှင်ရုပ်ရောမချောခြင်းဘူးလားဘုရားရှင်ဒါဆိုရင်ပါဇက်ပါတဲ့လူတိုင်းဆိုဘာပါတဲ့လူတိုင်းမဆိုတဲ့လူကဒီဒီဒီပြည်ရတယ်နော်68 ਨੇ ਤਗਰ ਮਹਾ 68 ਨੇ
ਜੋ ਬਜ਼ਾ ਮਕਾਉ ਪਿਓ ਰਾਜਾ ਜਾਂਦਾ ਅਨਾ ਲੰਗ ਮਿਆਂ ਚੁੰਦਾ ਤਿਆ ਜੀ ਬੋਰੇ ਸੋਰਾ ਨੀ ਲੈ ਨੀ ਆ ਬਾਰੇ ਲੋ ਨੀ ਲੈ ਨੀ ਆ ਪੀ ਲੈ ਪੀ ਆ ਨੀ ਲੈ ਨੀ ਆ ਨੀ ਪੀ ਮੀ ਬਨਾ ਚਾ ਚੋ ਅਰੋ ਮੈਂ ਕੋ ਸਕੂ ਨੋ ਲੈ ਸ਼ੀ ਚੋ ਯਾ ਦੇ ਮੈਂ ਕੋ ਤੋ ਹੋ ਰਾ ਬਰੇ ਤਗਾ ਨੀ ਲੈ ਮੈਂ ਨੀ ਹੂ ਪੀ ਲੈ ਮੈਂ ਬੀ ਹੂ ਮੀ ਲੈ ਮੈਂ ਨੀ ਹੂ ਸੋ ਯੇ ਅੰਜਾ ਬਾ ਮਲਾ ਨਾ ਅਜੋ ਦੀ ਬੇ ਦਾ ਦੀ ਗਾ ਨੀ ਲੈ ਯਾ ਪੀ ਲੈ ਯਾ ਨੀ ਲੈ ਯਾ ਬਾ ਨਿਆ ਮਿਆ ਦੋ ਨੀ ਮਿਆ ਮਿਆ ਨਿਆ ਜਾਂਦੇ ਰੋ ਅਜੋ ਦੀ ਦਾ ਦਾ ਜੀ ਜੀ ਮਿਆ ਮਿਆ ਲੈ ਨੇ ਘਰੋ ਯਾ ਮਾ ਦਾ ਘਰੋ ਯਾ ကြံဘုရားရှိခိုးကြရအောင်ချောင်းစေရှင်နေတကရေမဟာဘုရားရှိခိုးကြရအောင်ချောင်းစေရှင်နေတကရေမဟာသစ္စာရဲ့တောင်းကြမှာသစ္စာရဲ့တောင်းကြမှာလုံးမနေတရားဦးရင်တွင်ဦးရင်တရားဦးရင်တွင်ဘုရားဘွန်ရင်ကြီး ¡Gracias!
Oh,
ဝိတိတ်ပင်စံပြောကြရယ်ဝိတိတ်ပင်စံပြောကြရယ်မေမှုနဲ့ပင်စံပြောကြရယ်မေမှုနဲ့ပင်စံပြောကြရယ်သကုနဲ့ပင်စံပြောကြရယ်သကုနဲ့ပင်စံပြောကြရယ်ရွှေချောင်းရွာပင်စံပြောကြရယ်ရွှေကျေလိုအမြချမ်းသာစေဘုရားတော်ဘုရားဧကေဝါစေစုချေတောင်းလိုဧကေဝါစေစုချေတောင်းလိုဘိယံကောင်းဝေကြစေဘိယံကောင်းဝေကြစေကောင်းကျိုးတို့ရမန္တမြာတွင်ကောင်းကျိုးတို့ရမန္တမြာတွင်ယောဂတာရံပြည့်စုံစေသင်္ကေတောဣရိယာတုတွေနဲ့နာယူနိုင်ကြပါ၏အဘိတန်ကိတာကြီးဘေဘုစကုမျိုးနဲ့ရွှေချောင်းကြီးရွာတတနာရခိတကုမာရီပရာဟိတအသင်းကြီးဤသဒ္ဓမအကျိတ်ကအထုဓမပပင်ပွဲမှာရွှေတကားဇေယရောဂဗာတရားဟောလဲလို့ပေးရင်အမျိုးကြီးအောင်လူရအောင်တဲ့ဗတ္တရားရဲ့အမျိုးကြီးအောင်ပါဗျာတရားမနာခင်ဘုရားရှိခိုးမေတ္တာပို့နေတယ်ကိုဒီတရားဝဲတန်သွားပြီပါရလားဗျာပါဗျာဘုရားရှိခိုးမမြိုင်ဘူးလားမမြိုင်ပါဘူးဗျာမေတ္တာပို့ရောမမြိုင်ဘူးလားမမြိုင်ပါဘူးသာသနာ့ရှိရကားဆရာတော်ဘုရားရှင်ခိုးမေတ္တာပို့နေတဲ့ဒီတရားဝဲတန်ပြီမို့လားပါပါဘုရားကဲတန်ရင်သိမ့်ပါလို့ပါပါဘုရားဟဲ့သိရတော့မလားသိပါပါဘုရားဘုရားရဲ့အရင်၃ညာဘုရားရဲ့နောက်၃ညာဝတ်သားကြည့်တဲ့အဲမှာချက်မောင်းဟင်းလေးလာတိုက်တာပါလေလို့ဝါသားရည်ဒီတိုင်းကျွေးတယ်မို့လားအရှင်သူနေကလာကမေတ္တာကိုယ်ယူပါလေနိုင်ငံရောဓမ္မပတိကဆရာတော်ရှင်ညာနာလင်္ကာရလောဟုတ္တဆရာတော်လည်းပဲနိုင်ငံရောဓမ္မပတိကဆရာတော်ကလိုပဲဆရာတော်ဒေါက်တာရှင်ပညာဆက်ကကလည်းနိုင်ငံရောဆရာတော်ဒီဝါသားသုံးညကျွေးသွားပြီဝတ္တဗဏ္ဍညဟုတ်ပါပါဘုရားဝတ္တသုံးညကျွေးသွားတော့ရွှေတကားဆရာတော်ကချမောင်ပင်းလေးတစွန်းလောက်တိုက်ချက်ပါလေဟုတ်ပါပါဘုရားချိုမိုင်းမိုင်းကဂျိုးလေးနဲ့ငါကပြမယ်လွယ်လွယ်လေးချိုမိုင်းမိုင်းကဂျိုးလေးနဲ့ငါကပြမယ်ဒီလိုလေးကြဘူးပါပါဘုရားပြပါကြည်ပါပါဘုရားဟင်ဘုရားတဲ့ဂျိုဘုရားမောင်တော်ကလည်းနိုင်ငံကျော်သွားတယ်ပြချင်းလေးတဲ့ပုံရှိကိုကိုကအခင်ခင်ကိုကေပေးလေးနဲ့မုံဘိုးပေးပါလားမလေးသားမျိုးများဟောလို့ရတယ်ဆောအဘဝတားကျွေးတာလားချမောင်ဟင်းကျွေးတာလားဤနေလို့နေနော်တရားအမြင့်နေတာထားတော့ကြအခုရွှေတကားဆရာတော်ကချမောင်ဟင်းလေးတစ်စွန်းလောက်တိုက်ချင်တာအဲ့ဒီကင်ပေးလေးနဲ့မုံဘိုးပေးပါလားဆိုတာဂန္ဓဝင်ဇာတိဆရာကြီးမြမသာရှန်ထွန်းနော်ပတ္တိယတာဂိတမှာဘုံဘုံကိုဘွဲရပူဇော်ဘွဲလုံးတော့ဆရာရှင်တော်ရေဆွမ်းသာမီရေဘွဲ့နေဒီမောင်ရေဘွဲ့ရေဖိတ်ချက်ရေနောက်
ညီမပင်ကဝင်အဆူတော်တော်များများကိုယ်မှာတွေ့တယ်ကနေလုံးကဝင်ဆိုင်ဆရာကြီးကေပေးလေးနဲ့မုံဘုံပေးပါလားအရှင်ဘုရားအဲ့ဒါနင်းနေလေးချမောင်းဟင်းတိုက်တာဗျာတဲ့ဘာလို့လိုက်တာလို့ဆိုင်ဆရာရှင်တို့ရေးတာလည်းတခြင်းတွေက အရိဒမာလို့နှလုံးသားတွေကကြောင်းတော်ရာတကယ်ပြန်တော်ဝင်တခြင်းတွေမဟုတ်လားဒီအီးမေလို့အချင်းလေးဆွတ်နော်အခုနောက်တစ်ခုကညောင်ဒုံချွေးဝင်ချိုမိုင်မိုင်ကယူလေးနဲ့ငါကပြမယ်လွယ်လွယ်လေးချိုမိုင်မိုင်ကယူလေးနဲ့ငါကပြမယ် ဒီလိုလေးဒီလိုလေးဆိုတော့ဒီဘက်ကမတ်တာခိုင်ထားတယ်ဒီဘက်ကဒီလိုတို့လို့ရှိတယ်အင်းအင်းမြန်မွန်တစ်ဖက်ကပါလားပါပါဆက်ကျင်ဘက်ဆိုပေါက်တာဆက်ကျင်ဘက်ဆိုပါဖြစ်တော့ကွချိုးမိုင်းမိုင်းဆိုတာဒီလိုလေးလုတ်ပြရမှာမလားအဲ့လိုလုတ်ပြမယ်ဘက်ကလက်ကအေးအေး ဆိုလိုချင်တဲ့တိတွေကစန့်ကျင်ဘက်ဆိုရင်ပေါက်တယ်စန့်ကျင်ဘက်ဆိုပါလေလို့ပါပါပါအခုရွှေချောင်းရွာမှာပရမသုံးညပြီးခဲ့ပြီနောက်သုံးညကျန်သေးတယ်အီးတွေမှာအစိုးတွေရွတ်တာကြောင့်ရွှေတကားဆရာတော်ကဘုရားရှိခိုးလေးလေးမြန်မြန်ဆန်ဆန်မေတ္တာပို့လေးလေးမြန်မြန်ဆန်ဆန်တရားလေးလေးပဲအပြည့်ပြည့်ဟာတာလေးနှုတ်ပြီးတော့တည်ပြန်တည်လိုက်ဓာရီတိနိုင်အောင် မတဲ့မတဲ့ဓာရီမနိုင်အောင်ဆောင်းတဲ့ဆောင်းလိုက်တာဆောင်းနိုင်အောင်ရှောင်းတဲ့ရှောင်းလိုက်တာဆောင်းနိုင်အောင်ဆိုတဲ့အနေအချင်းဟောပေးမယ်တရားကငါမျိုးပြေအောင်မြတ်အောင်ပါတရားငါမျိုးပြေအောင်ပါတရားအလုံးငင်ကလေးတိုင်ဆိုကြရအောင်ယုံကြည်လိုအောင်ယုံကြည်လိုအောင်ရှင်းလေးရအောင်ရှင်းလေးရအောင်ဘုံစွာဆက်လာပြီ ယုံကြည်လိုအောင်ယုံကြည်လိုအောင်ရှင်းလေးရယုံစွာဆက်လာပြီယုံစွာဆက်လာပြီတို့ကြည့်နှကယုံကြည်လိုအောင်ရှင်းလေးရယုံစွာဆက်လာပြီယုံကြည်လိုအောင်ရှင်းလေးရယုံစွာဆက်လာပြီလမ်းတေလူရမ ယုံယုံကြည်ကြည်နဲ့လူနံပါတ်တစ်ပလူလူယုံကြည်နဲ့ပါပါဗျာတွေ့ချောင်းမှာအလိုရမရှိဘူးလားရှိပါဗျာဘုရားပြမရှိချက်ဘူးလားရှိပါဗျာဘွာဆိုသင်္ကန်းကဲ့ရှိပါဗျာကတိသင်္ကန်းကဲ့ရှိပါဗျာအလိုရအမျိုးမျိုးရှိတဲ့အတကနံပါတ်တစ်လူယောမာကယုံယုံကြည်ကြည်နဲ့ လူနံပါတ်ဘလူလူယုံယုံကြည်ကြည်နဲ့လူဆိုတာကတဒ္ဒယဒနာဘဒနာရောတဒ္ဒယဒီတဒ္ဒဆိုတာကယုံကြည်မှုဘာတွေကိုယုံကြည်တာလဲဆိုရင်ဗုဒ္ဓတိသူပန္နာတော်ဖယားကိုမယုံဘူးလားယုံပါဗျာတရားကိုယုံ ဘုရားရှင်တို့ရဲ့တွေ့ကိုရောဘုရားရှင်မိဃဆရာသမားတွေကိုရောဘုရားရှင်ကံကံဤအကျိုးတရားတွေကိုရောဘုရားရှင်ဒါကြောင့်နံပါတ်တဲ့ဘလို့လူယုံယုံကြည်ကြည်နဲ့လူဘလို့လူရမှာဘုရားရှင်ပါဗျာဒါကြောင့်ပဒံပါဠိတော်မှာလာရှိတာကတဒံဥပနိတ္တာယ ဒါနတေတိသီလသမารိယတိဥပ္ပောဒဒကမံကရောတိတို့ပဋ္ဌာန်ပွဲတွေမှာကြားပြမလားသဗ္ဗံတရံတရားကိုဥပ္ပနိတယအမိပြုရဒါနအလိုကိုတေတိပေးတယ်အလိုပေးတယ်ဆိုတာဒတာ
ရှင်ကြီးရဲ့ဇနီးပင်မကျမ်းမှာရင်တွေးရင်နဲ့တမ်းရရနာချေလဲအင်္ဂါလူရဲ့ကိုတုံးအဆုံးခံခဲ့တာ
ဝေဒနာဖြစ်ကြကလေးနဲ့ရှိနေပါဝေဒနာပါလေ
Don't lose your mind.
chain a can loo never don't loo loo kala dana badana wazo jay yao yin balu me kathay jay yao yin balu me xin yu jay yao yin balu ya me tiya we ya di yao yin balu ya me tiya alu موري وما تيا وجين بالو قدمي رجي دواما شنجو جنلو قدينجو داما وازو دينن قچنلو قدينجو دواما قدينجن جنلو قاسو نبتن بلولو قچن قانن لبچلية ايوير ايوير ايما جوهوا چنداري قاشدين เมเรเทวะฉันนาเจเนสุยินโดนัมเบตตองบะโลตุเจเนสุยินโดเจโมยดงกฉันนาจีโดเจเนสุยินโดเจโมยดงกกาฉันนาเลยจีโดเจเนสุยินโดเอรกาลาดานะอะเชติกาโกจีติตูเรปุกโกกาอะริโดโมปุเรอะยวยไดอะยวยไดฉันนาโมยดงกเลฉันนาอัลละปายเลฉันนา ကောင်းကြီးဝါချနာတို့တဲ့အောင်မြင်ခြင်းနဲ့ဆိုရင်တော့နံပါတ်3ဘလိုလူဒီနေရာဘလိုလူအယံဘလိုအယံဂျွေးကလူတက်စေဂျွေးကလူတက်စေလူဒီနေရာဘလိုဒီနေရာဘလိုအယံဂျွေးကလူတက်စေဂျွေးကလူတက်စေဟာလေလို โลกิเตยโลกัยยะเอยะนัสสิเจ้ามาบาลูบาลิเจ้ามาเสียอะเสียโตเจ้ามาบาลูโบโมซุนซุซุกะลาโดนี่โลดาลิตะคู่ตุ่ยเลยดิเมียงอกูลีกะตะตาบาลีโลโล ကျင်းလာလားကျေလားကျင်းလာပါဗျာအန္တရာယ်ရှိလားလားအန္တရာယ်မရှိလားအန္တရာယ်ရှိပါဗျာလက်အတွက်လည်းအန္တရာယ်ရှိပါဗျာလူအတွက်လည်းအန္တရာယ်ရှိပါဗျာစံကြယ်တွေအတွက်လည်းအန္တရာယ်ရှိပါဗျာအမတန်ကျင်းလာမယ်လားမယ်ပါဗျာအဲ့ဒါလေးကိုစေမြောင်းဌာနနဲ့ပေါင်းပြီးတော့ပူးပြီးတော့တို့လမ်းလေးများချဲ့လို့ရရင်လေ မကောင်းတာကောင်းပါပါဘုရားလွတ်လွတ်လပ်လပ်ကျဲကျဲလွင့်လွင့်တတ်တတ်ပြတ်ပြတ်တတ်တတ်ရှင်းရှင်းသွားရပါလားမသွားရပါလားပါပါဘုရားသာသုတ္တပါလိတူလီသာသုတ္တပါဘုရားသိရင်ပြီးတာလားဟောပေါ်မြုံပြဆရာအောင်ဟောဘုကသုတ္တအောင်ပါပါဘုရားလူ့ဘုရားဘုရားသိရင်ပြီးတာလားနော် နဘတ်တော်ဘလိုလိုသိရပါဘူးအစင်ကနဲ့လူရင်ဘာဖြစ်မယ်ဘာဖြစ်မှာလဲကျွယ်ဝချမ်းသာဒါဖြစ်မှာလဲကျွယ်ဝချမ်းသာခြင်းရင်ဘလိုလူရမယ်သိရပါဘူးဘာဖြစ်မှာလဲကျွယ်ဝအချမ်းသာခြင်းရင်ဘလိုလူရမယ်သိရပါဘူးဘာဖြစ်မှာလဲနဘတ်တေဘလိုလို နဘတ်တော်ဘလိုလိုသိရပါဘူးနဘတ်လေးတင်ကလေးလိုက်ဆိုကြရအောင်လွတ်လွတ်လိုပါလွတ်လွတ်လိုပါဘုံမြယံဘုံမြယံတောင်းစွာစိတ်ညွတ်တီတောင်းစွာစိတ်ညွတ်တီလွတ်လွတ်လိုပါ โมเมยยาโมเมยยาอังสวาเซญโยติอังสวาเซญโยติโลจินะกะโลจินะกะโมเมยยาอังสวาเซญโยติโลลุวาโมเมยยาอังสวาเซญโยติละเบลุยามากาลุลุลละละลูเนนัมเบลเลเบลุล
ဒီပါဇာနာအဝေးကြီးပြည့်စုံအောင်ပတ်စံရတဲ့ဂါထာက၈ကြောင်းနဲ့၄တောင်
منك أريكا ثاري بيجي ولا بس هنيا ده أرباكا ها بس هنيا ده كذا منك ما بيجي ولا بيجي لا أي أكا زيا دكتا أميتا ويرزا لعليتا أدولا سرنا إبو بعدما جمجا دكتا ترنا بعد نمامي إنه يولا وياه تريبا لهم بعمل منك أبيك ولا أبيك لا ยาวๆคุณก็ต้องประสบยาละพอดีเนาะคงคงจะต้องสะกดดีเว้ยคงคงชื่อละกาสีมาเล่นตะดองโบเนาะเล่นบะล่ะยาวๆประสบยายาประสบลงเสร็จสิอารมณ์เสร็จสิเตยวินจีญาปีมาเปล่าเนาะชื่อละกาสีอารมณ์มาบาลงเสร็จสิโหเสร็จสิเป็นมา ตุ๊ดดิมะยุงยิงขณะนี้ยิ้มไม่ฉะไปก็สั่นชื่อดีจี้ยาวมาบาสัตโตยาเจนละมะยาจินยาเจนยิ้มยุไม่ละเปียมะมาเปียก็มุสุอะตันนี่เป็ดออกทีเนาะยั่วยาพะยาละชื่อละกาเสียใต้ตะตองโบนะอโพเยเมรอจีโกไตตะลงสอบไปเลยใต้ตองตองอาสีเลสะนะงาดิ ตรงแต่ตะโลจวาวกุกะระนะเข้าไปแล้วเปตะตาเชิงกาโกกุตะนี้ก็กุกะระนะขึ้นน่ะเปชิยะดุติยะขึ้นน่ะก็เปท่องต้องอย่างนอกจวยเสียแก่ลูกก็ได้แก่นี้เปลี่ยนน่ะก็3,000เจ้ามงเลเสร็จเจ้าเปลี่ยนน่ะก็3,500อย่างอะล่ะสุสุปอง3,000ตะปาบลาโต3,500อะแล้วโควิด-19ซะพี่ဆိုเลยก็พ่อๆน่ะ3,000บรรณต้องอย่าง อ่าอยู่พี่ตัวพี่แม่ล่ะครับตัวรถ3,000น่ะต้องมาโดนน่ะต้องสกูอ่ะดีแบบ3,000ล้านสู้ไม่ล้าไม่เอาครับแกอย่ามาโหอยู่มาไม่หยุดอ่ะแม่ล่ะครับครับผมก็เลยบลาดิหยุดตาเราก็ผมก็ไม่ถ่าตาตะมี 6,000ชีวิตอ่ะก็4,000ชีวิตตะนี้5,000ตรงสันสิมาป่าวตะนี้5,000ဆိုတော့10ရက်ဆိုရင်3,000ตะละဆိုရင်3,000ครับအခုโกล่ะဆိုတော့3,350แกဘယ်ရရတယ်စံ8တရားဝယ်လိုက်တယ်ตะละ ဆိုင်တရားဘလောက်လဲကိုတနေ့ကလိုင်းပေါ်နည်းနည်းလေးရက်ကြလာတော့လိုင်းပေါ်တင်လိုက်တာစံ8တရားလောက်ယူခြင်းလိုက်တာလို့ရေးတော့လေခြာတကယ်လေးတွေကအားရပါရနဲ့ပြစ်စုကဘုံပြုတ်ပြီးတင်လိုက်ပါမာစီရွှေတကားဆရာတော့နယ်လက်တောင်းရန်ဒီ เดี๋ยวจะเป็นอะไรก็ไม่วินิจฉัยแล้วนั่นขอแท้ว่าเมนเตยอ่ะไอ้มาท่านน่ะไม่บาดุเปลี่ยนน่ะรู้ตีนญ์รู้เปลี่ยนน่ะสิเนาะแกพ่อสัมบลุอะกูล่ะครับไอ้เตยอ่ะบลาไปตีอ่ะครับเตยกูต้องไอ้นี่หลู4อ่ะเตยกูโดนไอ้นี่ 3,000ဆိုတော့တလဆိုတော့အိမ်ပေါင်း50ရာမကုန်ဘူးလားကုန်တာကုန်ပါရဲ့ဗျာအဲ့တော့မိဘရဲ့ရွာမွေးရစာတိပညာရှာဆုံးကြမှာပဲရဲ့ရွာကြီးကဘုံဘုံတို့ရဲ့ရွာကြီးကပြတ်သွားတယ်လေအင်ဂျင်နဲ့ထောင်ပြတ်သွားတဲ့လူတွေကိုဘုံဘုံတို့စီရောက်လာတော့ဘုံဘုံတို့ကြွေးတင်မကြွေးတင်ကြွေးပါရဲ့ဗျာအဲ့လားဗျာ ช่วยออกมาล่ะช่วยออกมาครับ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 
هندي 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 เออพวกโกตะริตะนี่มาลูจูนี่ผิดไปแล้วอเมจิ้นเปียงเนี่ยปกปู่นี่อยู่ล่ะใช่ใช่ชวยละกาเสียก็เนเล่ตองยันอตองนี้เนี่ยพ่อพ่ออกันเนี่ยส่วนพ่อพ่อมวยโหลล่ะมวยครับพ่อพ่อเนี่ยพ่อพ่อก็มาสีเนเล่จะมากะทิกาตะนี่ตะนี่มันเปียงเนี่ยตะละกูเนาะเตยะเผ่พ่อ ตะละกูเนี่ยพ่อเอ้ยกูชวยช่างมาเตยะพ่อไล่บีแกตะบะกูซะอเนซุทาเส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 ด้วยพ่อพ่อตะละอะตั่วต้องหลอกมาต้องหลอกมาครับยิงๆนี่หนีโลมาครับมาย่าลายะครับตะนี่กูเสวยเป้พ่อตึงเตยอะนี่ตึงเตยยาดิชวยกาเสียกาอะตั่วหลอกมาครับครับถูกต้องพ่อมาย่าลายะครับแล้วพ่อพ่อมา ดีโลเยมามาตุตุโกมาซุอิอะตั่วตาจาเตยาวะริปะอะปิโลเตยะมามะนาเกวะริมาซุโรงะปะเรตะยูอุโบดะเวตะนิดิชิปเวพอตะนิบะนะเวสิเวพะยาเลจองที่ตวาโรไทนะนะปาวโลซิโลที่ตวาปิโลสิจีอาผิดโตอามะผิดโตเดสะกาปิโลชั่ว ตะบะกะดิกะมีบาเลยอะไรวะเนี่ยพี่ชวยซันเนาะกล้วยโหดะหมูจิจกะลุเตกล้วยมากาวหมูอ่ะนิ้นจักเนี่ยพี่รอพี่อาชีพเนี่ยเจ้าอุจิดานะกะลุเตกล้วยกาวหมูนิ้นจักแล้วก็กุนเซ็งเนี่ยแกจิมาลุเตกล้วยกาวหมูนิ้นจักอะตั้งหมูเป็ดกว่าดาบ่มูเนี่ยชวยละกาสิชาโพยินดีตาเลเวลเลมาปลาลิปะฉะฉะตันตันตัก เนาะอะกูโดดในญาติลงมาโอมิครอนซันซันกูเป้นอกเสร็จด้วยอะเอ้ปัดตุ้ยตะนายงาลงมาผิดปูล่ะผิดครับเอ้ชาโพยินดีตาชวยชุบอะไรโหชาโพยินดีตาครับเปี่ยวมาล่ะไม่เปี่ยวมาล่ะเปี่ยวมาล่ะครับแล้วโยคะนี้เนี่ยดอกซิเจนเนี่ยถ้าดอกซิ 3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 
ဆက်ကြောတတ်တယ်ရောက်ပါဗျာလေတိလေဟောင်းပြောင်းရင်တွင်းတိတွေဟောင်းပြောင်းလေတိလေဟောင်းပြောင်းရင်တွင်းတိပြောင်းပြောင်းတွင်းတိတွေဟောင်းပြောင်းရင်ရုပ်တိနံတိရှင်းပါဗျာအဲလာဗျာရုပ်တိနံတိရှင်စောစောကကြိုက်နေတဲ့ခုံကျော်နေเนาะဆက်ကြောနေခေါင်းမူလာနေခေါင်းနောက်လာနေခေါင်းကြိုက်လာနေပြောင်းမာလာမပြောင်းမာလာပြောင်းမာဒါကြောင့်မလို့ ยูยูดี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 สัจจะเนี่ยหนูโน้ทาไปแล้วข้าวหมูข้าวหน้าข้าวไก่เนี่ยเตียถ่ายยาจะมาละส่องไปล่ะพาไปล่ะโหมาละส่องไปครับเตียไปยောက်ตัวโหลละละละครับครับเตียเป็นนานชื่อโหตายโหขอเจ๋งบ่ยောက်ชื่อตัวตนายไว้ชื่อตัวนี่ล่ะ ก็ยังรักอยู่ป่ะรู้ปิยะเนี่ยเต็งก็ไม่ล่ะเต็งมาแล้วครับเจเจเปียวเต็งก็ไม่ล่ะเต็งมาแล้วครับเออเดี๋ยวก็ดูตามาหมดอ่ะเบญนาหมดเป็นอะไรเก็บบุญนี้สรุปนี้พอจนมาตมะกริกาลดตาครับผมนี่เปลี่ยนได้เลยสรุปก็ดีชวยช่องมาล่ะเลยตันสุตากายเนี่ยเตียไว้ลาเลยหมดล่ะสัพพิสวดเปลี่ยนได้จั่วเปลี่ยนได้ครับ เทพบอกว่าปุญญ์ยောက်ว่าโตเป็นไหนจั่วเออธรรมกริกาสรว่าปุญญ์ญาเนี่ยไปซะไปตอกไปแกดีปุญญ์ญาเนี่ยซะไปตอกไปแกสวดโตนะวิญญ์ด้วยมีอี้หมดล่ะครับเอ้อนี่เนี่ยเปลี่ยนไล่เปลี่ยนมีปุญญ์ญ์ยัดไปแล้วกัดใต้โพบาได้รู้ครับพ่อน่ะเป็นในสาบิอุทิโตแต่ละติยะลงไม่ขึ้นเลยครับเนาะ
ကျန်တယ်ကံဆိုလဲကျန်တယ်ကံလို့ဟောတာပဲအမျိုးတော်တိတ်အောင်ဆိုလဲမျိုးတော်တိတ်အောင်ဥလာတိတ်ဆိုလဲဥလာတိတ်ငယ်ကငယ်ကအခုတော့မာစီငယ်တဲ့ဓမ္မဒီကပြည်သားသားကြီးကြီးများများနဲ့တရားဟောလို့ကိုပြည့်ဖြစ်တော်ဓမ္မကတိကနာရောစိတ်ထောက်တဲ့နိုင်ငံလုံးရွှေတကနော်ဖြစ်ချင်တာကမင်းသားချစ်ချင်တာကမင်းသား
chilaga dhamagatika aumenaga se no se de nanga lo pao da ba la nyama nanga ma 668 da na american japan taiwan singapore malaysia miri ninga india mebo africa australia lao italy canada dubai 66 nanga ya de aku di ga ni ma dabana ma we chain data ma si lu da ba lo de tabaka taw ni ma bo me phai de ga yan gon sin de 20 30 ရက်နေ့ 30 ရက်နေ့က site ကို ပွဲ ဟောမယ် 1 ရက်နေ့ ရန်ကုန် ပြန်မယ် 2 ရက်နေ့ မန္တလေး ပြန် ဆင်း 3 ရက်နေ့ မန္တလေး မှာ ပုံပုံ လမ်း ကွန်ကရစ် လမ်း ဖွင့် ပွဲ ဟော အဲ့ဒါပြီး ဟိုပုံ 2 ည 5 ပုံ 2 ည ပြီး မန္တလေး 2 ည မန္တလေး 2 ည ပြီး ထိုင်းနိုင်ငံ ဘန်ကောက် စုံပကံ မှာ 2 ည ဘန်ကောက် မှာ 2 ည မာချိုင် မှာ 2 ည ကချင်နာပူရီ မှာ 2 ည အဲ့ဒီ ထိုင်း မှာ တပတ် အဲ့ဒါပြီးလို့ပြန်လာရင်အရှိတ်ကမှာတစ်ပွဲပေါ့ငါးလေးမှာသုံးပွဲပေါ့အဲ့ဒါပြီးရင်ဖြုတ်ခက်ရယ်ဆိုတဲ့ခြံကြီးရယ်ဟက်ရယ်ရန်တောင်းရယ်အဲ့ဒီမှာ၆ညနော်ထိုင်ပွဲအဲ့ဒါပြီးလို့ပြန်လာရင်လုံးလာပါလေမှာဂျပန်မှာ၅ရက်ထိုင်ဝမ်မှာ၅ရက်ဟာအင်္ဂလိပ်ကလုံးမှာမတက်တဲ့ဖုန်ကြီးကနိုင်ငံတကာအခုတက်နော်စာဖတ်ရင် ကဘာပဲကြည်ကြည်ပြုပါမေပါမေပါအခုတော်တို့စာမဖတ်တော့ဇကုတောင်ပတ်လို့ပတ်ရတယ်နော်ဇကုတောင်ရောက်လားတမောပါဆာမဖတ်တော့ဇကုတောင်မပတ်ရဘူးစာဖတ်ရင်ကဘာပတ်ရတယ်စာမများများဖတ်ဟာလေလို့ပါမေပါအခုဘုန်းဘုန်းတို့စာဖတ်ကြည့်ရတဲ့အတွက်ကြောင့်မြန်မာမကဘူးကဘာပါပါလို့တော့ဖတ်ဒီကြည့်ကြည့်ပြုတော့အင်္ဂလိပ်တက်လားတက်ပါလေ you are very beautiful the way that three บาเล่ตัดกาโลเออตะบวยแบบตัดตัดดาดิโอ้บ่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 ပြောရလေအင်္ဂလိပ်ကပြောမှာပြောမှာဝေးထတာနိုင်ရလားဗျဒီကိုတော့အင်္ဂလိပ်မတက်ဘူးအမှတ်မတက်ဘူးတကယ်မတက်ဘူးမဆွေးရင်ကြိုက်တဲ့အရောက်လာတယ်ကနေဒါနိုင်ငံကမစ္စရာဘလို့ပဲတက်ပြီးဘယ်ရတော့ကနေဒါနိုင်ငံကယူကန်ထရိတ်ပေါ့လေတယ်ပေါ့နော် ဟာငါကလေးရနေငါဘာလို့လာလို့ငါတို့ဒီကြောင့်သွားကြတယ်သူပြတဲ့ကြောင့်ကြည့်လိုက်တော့ရွှေအင်းပင်မွေးတဲ့ဆွေးနဲ့အဲ့လောက်တော့ဖတ်တတ်တယ်နော်ဟောရွှေအင်းပင်ကြောင့်သွားကြတယ်နှစ်ပေါင်း100ကဆောက်ခဲ့တဲ့ကြောင့်အေးအေးလိုက်ပုံလေလိုက်ပုံနဲ့ပြောရင်ကြတဲ့နဲ့သူ့အလုပ်ကိုမေးတယ်ဘောတော်တရင်ကအမေရိကန်ချန်နယ်လေးစင်းစာရေးတယ်အမေရိကန်လေးလုံးတယ်ဆောင်းပါလေရေးတန်းရတမိနီယောက်ရှိတယ်သ
ဘာလို့ဆက်ကြည့်နေလဲလို့ကြောင်းသားလို့ဆက်တင်တယ်လို့သူကမဆွေးဘူးနဲ့ဆွေးဆွေးဖို့ကြောင်းမှနေတာလို့ပြောရင်ပြောရင်လည်းလမ်းမှာကြီးမဟုတ်တော့ကြည့်ဦးကြီးလေးနဲ့တို့ပြောမဟုတ်ခုနကြောင်းမပြေးဘူးဘောကကထိုးတာဘောကထိုးတာဘာဘာမဟုတ်တော့ ကျန်တဲ့ဘုံဘုံတော့လေအဲ့ဒီမှာစာပြေနာကနီးတဲ့နော်အင်္ဂလိပ်နီးတဲ့ဥတုမနာထုတ်တဲ့နီးတဲ့အင်္ဂလိပ်စာအဲလွယ်လွယ်အာယုန်နဲ့ပြည့်တယ်မုံပြေတလက်မုံပြေတလက်လို့လို့လို့ကြောင်းလေးဝေးရလေဒါနဲ့အောစမိုတက်လို့ကတော့ဒီရှင်နေဒီအာယုန်ကြီးတွေမုံပြေတလက်ဟုတ်လားလို့လို့ရရှင်နေဒီအာယုန်ကြီးရောဒါနဲ့ဘုံဘုံအဲ့ဒီမုံပြေချာချင်း တို့ရကမြင်တယ်ရှူတယ်မသိတာလားတဲ့မဟုတ်ဘူးလို့မင်းစာချင်းစိတ်ပါငါပြောမှာမဟုတ်ပဲလေကြည့်လိုက်တော့အနာပဲလေတူးအာအာရပြီလေစားဖို့ရပြီငါရုပ်အနာတက်တူးတယ်အားလုံးအနာပါဖြစ်တယ်အလဲကောင်းကြည့်လိုက်တော့ပဲသူပါတယ်နန်းနန်းပဲပါတယ်ငွေခင်းရင်စည်းပါတယ်ငွေရုပ်စည်းခွဲချမ်းပါတယ် အနာကတူတယ်အလဲပေါ်စီတယ်ဒီအစ်အင်မုန်ဒီတယ်အားလုံးဒီအစ်အင်ဒီအစ်အင်ဒီရဟာမုန်ဒီတယ်ဘယ်ဒီကိုတဲ့ဆောင်းနေတယ်ဝယ်ကျွေးလေးရတယ်ဘယ်ဒီစတော့စပါးတယ်နှလုံးဝယ်တိုက်ရရတယ်ကိုလိုချင်တာကတော့အင်္ဂလိပ်ကြီးတပ်ဖို့လိုတယ် ထုံးနေတယ်ပဲကျွမ်းကျွမ်းကျင်ကျင်သုံးတတ်ဖို့လိုတယ်
GPS 지뢰보노래 로케이션에 타오타보노래 부모가 지지리 아따 동네라고 동네비하고 25-26라고 인그리사대노 I am, am, I am not. We, we are not. You are, you are not. I am not. โอ้มาเนี่ยมาปิดตัวแล้วเดี๋ยวเราจะมาดูปิดตัวลงมาสักลงนี่ก็ไม่รู้ชุดเราเนี่ยแต่งสักกะเขาจะมาละเนี่ยเรื่องก็เกี่ยวกับเจ้าสมองในมองในจุดนอนเด็กสาวอุปนิสัยแกก็เจ้ามองในมองในอาการต่างๆต่างๆจุดนี้มาเป็นยังไงเด็กสาวอุปนิสัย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 เด็กส
open go down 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 malu ni nampak kuat tuan ni okey solo je naga ati kenyal ni tak boleh nyamalu baga nyamalu baca ni sama je dulu dulu sama perlu tu ni aja naja mana ya bila ni ya nyamalu aku juga ni makan ya bila kaya Tunya zaganer ini nasib manusia. Kita mulu sampai ye, kata ya bade, sampai ya bade. Anu dia, dia udah biasa. Penai, jua, kata, oh, miao tai, oh, mana yang tu boleh dibuka jenre? Kalau ni dia kalau ni cerdik, baby saya. นั่นลงเงี้ยเด็ดตรงนั้นแล้วกันเลยไอ้ที่ผมเลยเบี้ยวเบี้ยวเลยเปลี่ยนท่ากันเอ็งเอาตัวไปเลยจอดีก็มาเปลี่ยนนะโอ้แต่ชาวบ้านย้อนมาเวลาเบี้ยวเบี้ยวเอาโพสต์ตัวชูเด็กก็เสียลงมาเช่นมาเป็นเสียอยู่ใจไอ้ที่เบี้ยวเบี้ยวกูว่าเสียบ่ตัวเสียอยู่ยาวมีบ่งอะไรเสียอยู่มาบ่ตัวเด่นยากตัวเด่นยากอ่ะโอ้ยนั่นผมว่าเนื้อยูซีเลยนะทุกเดือนสี่เนาะ เซ็กชันเนี่ยทุกเดือนอาซีเสียมาเลยก็ดูว่าพวกไอ้พวกมาจะหุ่งมาดูไปอะไรถ้าพวกมาเป็นเซ็กชันที่เซ็นเนี่ยก็คือพวกมึงจะเอาหัวไปเดี๋ยวเต็นโนเอาไหมเอากระเป๋ามาเรียกชีลามาตีโรกูได้เซ็กชันชอบกันเนาะมาตีโรกูได้มาตีเล็กกูกูชีลาชีลาพยายามเปิดดีดังเสียงดีด่าไม่รับยาอัตเตอร์เนียส โอ้ยโอ้ยชื่อเรื่องอะไรสิผมบอกว่าโพสต์อะไรดีกันนั่นแต่ยังคงอยู่ด้วยเอ๊ะฮัลโหลฮัลโหลเอฟลุงอ๋อเดี๋ยวพี่ว่าไปอ่ะเอฟลุงก็ตัวช่วยช่วยกันมาไปเอ๊ะช่วยกันมาคุ้มกว่าเอามาไม่มาไปอ่ะเสียดีชาเนอะอาจจะลุกที่เสียละไม่ช่วยกันละเดี๋ยวมาไปอ่ะเสียดีชาเนอะแต่ลุกไม่เสียละ น้ำตาลเนี่ยสวยแต่บ๊อบบ้าใช่ปีชาวะผมว่าไอ้เราบาลีอยู่ดูมิวดูแกนดูเซดูกาดูเรซามูกูกาเวบันตุมาเบียนเน่แต่เมื่อไรก็พี่โอเลมิตุใจกาดูโลกุชิเย่โกใจกาโกโลกุชิเย่ไม่ได้ไม่ได้กูกอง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 ตู้กอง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 กูกองกูกา ชื่อเรื่องสิ่งก่อสร้างดูเรื่องอะไรเสร็จแล้วจะรับโมโหโมนิกาลูรากาคู่เป็นลูกจำเบี้ยวลูรากาเสร็จแล้วก็ลูรากาเออพวกมาสุมาลูกพวกมาสุมาลูกอุ้งเส้นสีมาสิเกลิปูนะมาสิเกลิเสร็จมาสิเกลิแต่เมื่อพวกมาเป็นการเล่นมาเป็นมุสลิมมาเป็นมุสลิมเอลิสาลาตุสิอาชัตตาเอลิสาตุสิมาเวชิตุสิมาเวชิตพวกมุสียาตุสิมา สาเหตุการณ์สาเหตุกูเลยดิไอ้ไอ้ชื่อไม่ชื่อกูสุดไอ้สาเหตุการณ์เบี้ยวเบี้ยวโอ้ป่าวอะไรเบี้ยวอาทุ่งเลยเกลี่ยตุสีเบี้ยวยาวกว่าโยไม่ยังไงเบี้ยวแต่เราพวกมึงดูกันเอาเงินอะไรมาเบี้ยวเนี่ยแต่ใช้เงินมาเอาลูกเก็บ
ولكن ما
ဟာရောဆိုတော့ကပြောခဲ့ပြီးပါပြီဝသားချာတယ်ကိုချမပင်းအဲ့ဒါလို့မတူရင်မတူနဲ့မတူရင်မတူကမတူရင်တပည့်ဟာရောမတူရင်ဘုမိုးရွာကမတူရွာကတူဆိုတာဆရာတော်ဥပဒေမှာပြောတာရဲ့တပည့်မဆိုရင်က ဘုရားရှင်ဘုံဘုံများကခြားလို့ကိုယ်ကလိုက်လို့ရည်သာဆိုခိုင်းလို့မရရင်ခွဲအခုတော်လို့ဆိုခိုင်းမရသေးလားရပါဗျာတန်တမျိုးပြအောင်လို့ရအောင်အားလို့ရအောင်ဘုရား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 
ရှင်ချောင်းတဒနာရကိတာကုမာရီပရိဒအသိကြီးဆရမအချင်းမြောက်အထူးတရားဝင်မှာမာဇီနေတဲ့မဂရိကရွှေကောင်းဆရာတော်ဘာတရားဟောလေးတွေဖြစ်ရင် Oh,
ولكن يجب ان يكون هناك اشياء